ດີເດີພີ່ນ້ອງ. ໂດຍ ຂອບໃຈ ຕົວຈິງງາມຂະໜາດ. ມາເອົາເລີຍ. ເອີ ຈົກຟຣີ. ມື້ນີ້ຊິພາມາຕາມຫາແຕະເຕົ່າແມ່ຕຸກພີ່ນ້ອງ ຢູ່ທີ່ງານພະທາດອີງຮັ່ງ ເປັນວັນສຸດທ້າຍເນາະ ທີ່ເພິ່ນຈັດງານພີ່ນ້ອງ. ສະບາຍດີ ແລະ ສະຫວັດດີເດີພໍ່ແມ່ພີ່ນ້ອງ. ມື້ນີ້ນະ ນ້ອງໂຕກຽວກະມາງານທາດອີງຮັ່ງເປັນຄັ້ງທີສອງ ເພາະວ່າມື້ນັ້ນນ້ອງໂຕກຽວມາຫາຍັງບໍ່ໄດ້ກິນຫຍັງເລີຍ ເພາະວ່າໃນມື້ງານຫັ້ນນະ ມີຄົນຖືກກຣີດກະເປົາຫຼາຍແຮງພີ່ນ້ອງ. ນ້ອງໂຕກຽວກະລະມັດລະວັງກະເປົາຂະໜາດເລີຍເນາະ. ມາແລ້ວກະນ້ອງໂຕກຽວນະ ຄິດວ່າເງິນນ້ອງໂຕກຽວນະຫາຍພີ່ນ້ອງ ຫາເງິນບໍ່ເຈີໃນກະເປົາ ຫາເງິນບໍ່ເຫັນ ກໍເລີຍບໍ່ໄດ້ກິນຫຍັງ. ແລ້ວບັດນີ້ເນາະ ລອງເທົ້ານະຂາດ ລອງເທົ້າຂາດ ແລ້ວວ່າພາກັນນະໄປຫາຊື້ລອງເທົ້າ. ບັດນີ້ຈົກເງິນໃນກະເປົາ ເງິນໃນກະເປົານະ ມີປະມານ 200,000 300,000 ແລ້ວມັນແບບບໍ່ພໍຊື້ລອງເທົ້າຄູ່ໃໝ່ຫັ້ນນະພີ່ນ້ອງ. ກໍເລີຍມື້ນັ້ນຍັງລອງເທົ້າຄູ່ໃໝ່ກໍບໍ່ໄດ້ ບໍ່ໄດ້ກິນຫຍັງຊ້ຳເນາະ. ມື້ນັ້ນໄປທາງໂຊນອາຫານຂອງໄທຫັ້ນນະ ວ່າຊິພາກັນຊື້ໝີ່ກ່ອງ ແລ້ວກະແບບບໍ່ໄດ້ຊື້ພີ່ນ້ອງ. ມື້ນີ້ກໍເລີຍວ່າຊິພາກັນມາຊື້ໂຊນອາຫານໄທ ແລ້ວກະຊິຕາມຫາແຕະເຕົ່າແມ່ຕຸກພີ່ນ້ອງ. ແມ່ນຜູ້ໃດຍັງບໍ່ຮູ້ເນາະ ແຕະເຕົ່າຄືຫຍັງ ກໍໄປເບິ່ງນຳກັນມື້ນີ້ເລີຍພີ່ນ້ອງ. ນ້ອງໂຕກຽວກະບໍ່ຮູ້ຄືກັນເນາະ. ແລ້ວກະມີອີກຢ່າງໜຶ່ງ FC ເພິ່ນເວົ້າວ່າ ເພິ່ນນະມາງານພະທາດອີງຮັ່ງນີ້ 3 ມື້ 3 ວັນແລ້ວ ເພິ່ນຍັງບໍ່ເຫັນນ້ອງນ້ອຍເລີຍພີ່ນ້ອງ. ແລະມື້ນີ້ຫວັງວ່າຊິເຫັນ FC ເນາະ ຖ້າວ່າເຫັນກະທັກທາຍກັນໄດ້ເດີພີ່ນ້ອງ. ຖ້າວ່າທັກເຮົາ ເຮົາກໍຊິດີໃຈແຮງໃດ໋. ໄປ ບັດນີ້ເຮົາຊິພາໄປເລາະງານເລີຍ. ໄປທາງໃດດີເນາະ? ຄືມື້ນັ້ນເນາະ ກ່ອນທີ່ວ່າຊິມີເຫດການກຣີດກະເປົາ ກໍມີເນັດໄອດອລທີ່ເພິ່ນມາເປີດບູດຂາຍຂອງນະພີ່ນ້ອງ ຖືກຂະໂມຍກະເປົາໄປເນາະ. ມູນຄ່າເສຍຫາຍກະເກືອບ 200 ລ້ານກີບພີ່ນ້ອງ ຫຼາຍແຮງ. ແລ້ວກະມີເຫດການກຣີດກະເປົາ ເຮົາກໍຕ້ອງແບບລະມັດລະວັງໜ້ອຍໜຶ່ງເນາະ. ໄປເລາະກັນລະວັງ. ອໍ ໜົມໄກ່ດຳມື້ນີ້ ໄກ່ດຳນະຈ້າ ໄກ່ດຳ. ໂຕເທົ່າໃດຫາໄກ່ດຳ? 200,000 200,000 ດຳແທ້ດຳວ່າ ມັນເນາະ. ແກງເຊົ້າກໍໄດ້. ໂດຍ ໃຜມາທາດອີງຮັ່ງກໍມາແວະຊື້ໄດ້ເລີຍເດີພີ່ນ້ອງ. ຊິມໄດ້ ຊິມໄດ້ ກິນໄດ້ ຊິມໄດ້ ກິນໄດ້ ຊິມໄດ້ ແຕ່ວ່າຈ່າຍເງິນເພິ່ນວ່າ. ກໍມີບາບີຄິວ ບາບີຄິວ ນົກກະທາ. ຢືນກິນທະເລດອງເພິ່ນວ່າ ລູກຊິ້ນຢືນກິນ. ມັນເຜົາຫຼາຍແຮງ. ອຸ້ຍຕາຍໂທດ ມັນເຜົາບັດຂາເມືອເນາະ ເຮົາຊິມາຊື້ມັນເຜົາ. ມັດເທົ່າໃດແມ່? ມັນແກ້ວ 20,000 ເດີພີ່ນ້ອງ 40 ບາດມັດໜຶ່ງ. ໂດຍ ບັດເມືອກ່ອນ. ເພິ່ນມີບອກວ່າຊື້ອັນໝໍ້ເຂົ້າຫຼາມມາຝາກແດ່ພີ່ນ້ອງນີ້. ສາມມັດເທົ່າໃດນີ້ແມ່? ສາມບັງ ພີ່ນ້ອງ ສາມບັງ 40 ບາດ 20,000 ກີບ. ອໍ ບັດຂາເມືອກ່ອນເດີແມ່ເດີ. ໂດຍ ບັດຂາເມືອກ່ອນ ເຮົາກໍມາ. ໂດຍ ນ້ອງມີສອງລົດເດ້. ເອົາຕົວໃດ ອັນນີ້ບໍ? ອັນນີ້ກ່ອງເທົ່າໃດ? ມີ 60 60 10,000. ປ້າ ພີ່ນ້ອງ ຄົນຫຼາຍຂະໜາດມື້ນີ້. ເຊີນເດີ ເຊີນເດີ ຊິມຟຣີມາເລີຍ ຢ່າມາບັງຊ້ຳເດີ ໃສ່ຕູ້ເຢັນເດີ ກິນໝົດປີ. ຂໍໂທດເດີ ພໍ່ແມ່ພີ່ນ້ອງວ່າການໄປການມາ ຢ່າລືມເດີ ມາອຸດໜູນແຈ່ວປ່າບັງເຮົາເດີ. ຂໍຂອບໃຈຫຼາຍໆເດີ ມາຊື້ຊີ້ນແຈ່ວປ່າບັງຊຳເໜືອ ກຸ້ງຂອງລາວເຮົາເນາະ. ມື້ນີ້ເປັນມື້ສຸດທ້າຍແລ້ວເຈົ້າ. ມາເອົາເລີຍ ບໍ່ຮອດ 10 ກ່ອງສ່ຳນີ້ ໄວໆ ໄວໆ. ໄປ ບາດນີ້ຊິພາໄປຫາແຕະເຕົ່າ ເອົາໃໝ່ ບາດນີ້ຊິພາໄປຕາມຫາແຕະເຕົ່າແມ່ຕຸກພີ່ນ້ອງ. ຕອນນີ້ເຈີແລ້ວ ເພິ່ນກຳລັງຖ່າຍຮູບເນາະ ເພາະວ່າເພິ່ນນະເປັນນາງສາວນັກທ່ອງທ່ຽວເດ້ ນີ້ ທີ່ເພິ່ນຂາຍແຕະເຕົ່າເນາະ ພີ່ນ້ອງເບິ່ງ ເພິ່ນກຳລັງຂໍຖ່າຍຮູບເລີຍ. ເອົາຫວານນ້ອຍເນາະ. ມາເຈີແລ້ວແຕະເຕົ່າ ເອົາແຕະເຕົ່າແດ່ສອງຈອກ. ກຳລັງແດດເລີຍເນາະ ແດດສ່ອງ. ປາບູເດີ ເລເດີ ເລເດີ. ຂະໜົມປາດ ຍັງບໍ່ສຸກ. ກຳລັງຫໍ່ເລີຍນຸ່ງ ຂາຍດີຂະໜາດເລີຍ ຂະໜົມປາດ ເບິ່ງ ຍັງບໍ່ສຸກ. ເຮົາວ່າຢາກຊິມຂະໜົມປາດເນາະ ດຽວຕ້ອງໄດ້ລໍຊິມແລ້ວແຫຼະ. ປ້າ ຫໍ່ກັນສົດໆເລີຍ. FC ໂຕໜຶ່ງຂອງລາວ. ແຕະເຕົ່າ ແຕະເຕົ່າ. ເອົາໄປເບິ່ງວິທີເພິ່ນເຮັດ. ຖ່າຍຮູບ. ດຽວເພິ່ນມາຖ່າຍຮູບນຳແປັບໜຶ່ງ. ຊິມກ່ອນ. ຮະ? ຊິມກ່ອນໄໝ? ເລີຍແຕະເຕົ່າ. 60 ວິລະວະ? ເລແລ້ວ ເລແລ້ວ ເບິດແລ້ວ ເບິດເລີຍ. ບໍ່ຕ້ອງເອົາ ຮອດ 60 ກໍໄດ້ເດີ. ຂອບໃຈ ຖ່າຍຮູບ. ກວ້າງນີ້ນະ. ໂດຍ. 10,000 ກີບເດ້. ວ ເລແລ້ວ. ໂດຍ ຂອບໃຈ ຕົວຈິງງາມຂະໜາດ. ມາຊິມແຕະເຕົ້າອັນນີ້ພີ່ນ້ອງເບິ່ງ ປາດ ຖອດອອກ ມັນຕ້ອງຄົນຢູ່ບໍ່ນີ້ ຄົນຢູ່ບໍ່ນີ້? ຫອມ ອະລ່ອຍເດ້ ແຊບເດ້. ຢາກກິນຂະໜົມປາດ ແຕ່ວ່າຍັງບໍ່ສຸກເນາະ ແບບວ່າຂາຍດີຂະໜາດເລີຍ ເພາະວ່າເພິ່ນກະເປັນແບບຄົນດັງຫັ້ນນະ ຄົນຮູ້ຈັກຫຼາຍເນາະ ຄົນມາຊິມຫຼາຍ ເພາະວ່າໜຶ່ງດຽວໃນສະຫວັນນະເຂດ ຂະໜົມປາດສະຫວັນນະເຂດພີ່ນ້ອງ. ຂາຍຊຸດນອນ ມີແປງສີຟັນພ້ອມ. ອັນນີ້ຄືເພິ່ນບອກວ່າກ່ອນນອນຕ້ອງແປງຟັນໄດ໋ນີ້ພີ່ນ້ອງ. ແປງສີຟັນໄມ້ໄຜ່ໄດ໋. ມາເບິ່ງຊຸດນອນ ມີແຕ່ຊຸດງາມໆ ດູຊິ ລາຄາເທົ່າໃດເນຍ? ໜຸ່ງງາມບໍ່? ອັນນີ້ຊຸດນອນໄດ້ນອນ ອັນນີ້ນະ ອັນນີ້ຊຸດນອນໄດ້ນອນນະ. ຈັ່ງໃດຕາດຳ ໜຸ່ງງາມບໍ່ຊິ? ໂອ້ ລາຍອັງເປົາເລີຍນີ້ ລາຍດອກເລີຍນີ້ໜຸ່ງ. ງາມ. ເອົາ ໜຸ່ງຄືອັງເປົາເລີຍ ມາເບິ່ງໃກ້ໆນີ້ ພາບອັນນີ້ມາເບິ່ງນີ້ ປ້າ ນີ້ພີ່ນ້ອງ ອັງເປົາຊັດໆເລີຍ. ມີອັນນີ້ນຳພີ່ນ້ອງ ກຳລັງຮິດຢູ່ໄທ ກຸ້ງແຊ່ນ້ຳປາ ມີຫອຍແຄງພ້ອມ. ຫອຍແຄງ ມີຫອຍແຄງດ້ວຍ. ກ່ອງເທົ່າໃດ? ມີຍຳ ກ່ອງໜຶ່ງ 50,000 ກີບ. ຢູ່ອັນໜ້າບ້ານຜີສິງເລີຍ ໃຜຢາກຊື້ກໍໄດ້ພີ່ນ້ອງນີ້ ໂຕກຽວ ຊື້ເລີຍ ບ້ານຜີສິງ. ຊິເລົ່າໃຫ້ຟັງວ່າ ຕັ້ງແຕ່ເກີດມານະ ເຄີຍເຂົ້າບ້ານຜີສິງເທື່ອໜຶ່ງ ໜຸ່ງນ້ອຍ. ຕອນນັ້ນນະ ຈັກເຂົ້າບ້ານຜີສິງກັບໃຜບໍ່ຮູ້ ເຂົ້າໄປນະ ແບບຄືຫົວໃຈຊິວາຍ ແບບແວ່ໆນະ ແຕ່ວ່າຂີ້ຝຸ່ນຫຼາຍເດ້ໜຸ່ງ. ຕຳນານກະຜີ ກະສືສອງຫົວຫວາ? ໃຊ່. ມັນເປັນຈັ່ງໃດພີ່ນ້ອງ? ໃສ່ອັນດຽວ ແຕ່ວ່າຫົວສອງຫົວ. ມີບໍ່ຄົນເຂົ້າເນາະ? ບໍ່ຮູ້. ໂຢ ເດັກນ້ອຍເດ້ ເກີດມາຄັ້ງໜຶ່ງກໍຕ້ອງເຂົ້າເທື່ອໜຶ່ງແຫຼະໄປ. ແມ່ນ. ເຮົານະເຄີຍເຂົ້າແລ້ວ ບໍ່ເຂົ້າແລ້ວພີ່ນ້ອງເອີຍ ຢ້ານຫົວໃຈວາຍ. ພີ່ນ້ອງ ຢາກຂຶ້ນສະໄລເດີອະ ແຕ່ວ່າຢ້ານເພິ່ນບໍ່ໃຫ້ຂຶ້ນ ມີແຕ່ເດັກນ້ອຍ. ນ້ອງມີອັນນີ້ພ້ອມ ຕັກອັນນີ້ຫາ ສາມໜ່ວຍ 40,000 ຕັກເອົາຕຸກກະຕາ. ໂອ້ ມັນບໍ່ມີໂຕທີ່ຊອກຫັ້ນນະພີ່ນ້ອງ ໄມ່ມີໂຕທີ່ຊອກ. ໄປ ເດ້ງດຶງ ເດ້ງດຶງ ນ້ອງມິວຊອບເດ້ງດຶງ. ເອົ້າ ແມ່ຫວາຊອບກິນອັນນີ້ ອັນນີ້ເປັນໄຂ່ລູກບໍ? ອັນນີ້ 15 ຄືກັນບໍ? ເອົາອັນໜຶ່ງ ຊື້ໄປຝາກແມ່ຫວາ. ມີຄົນເຄີຍໄດ້ຢູ່ບໍ່ພີ່ນ້ອງ? ເບິ່ງ ເບິ່ງດູ ເບິ່ງເພິ່ນເຮັດນີ້ນ້ອງ. ມັນບໍ່ຄີບ ຄືອັນເຮົາເບິ່ງຣີວິວຫັ້ນນະ ຕ້ອງຫ້າຄັ້ງຂຶ້ນໄປ ຄັ້ງທີຫົກມັນແຂງ ມັນໜີບໄດ້ຫັ້ນນະ. ແຕ່ບໍ່ຮູ້ວ່າແມ່ນຫຼືບໍ່ແມ່ນ ແຕ່ເຮົາກໍບໍ່ເຄີຍເຮັດແບບຫຼາຍເທື່ອ ເຄີຍແຄ່ຄັ້ງດຽວ. ສາມຫຼຽນ 20 ບາດພີ່ນ້ອງ 10,000 ກີບ. ມາເບິ່ງໂຕນີ້ນ້ອງ ໂຕມາລາຍມັນຄືຊິລົງແບບຄີບຫົວມັນແລ້ວນະ ຄືຊິໄດ້. ອຸ້ຍ ໄດ້ໄປຝາກນ້ອງມິວນີ້ແມ່ ສາທຸພີ່ນ້ອງເອີຍ. ນ້ອງປ້ອນໝ່ອງໃດ? ອຸ້ຍ ໝ່ອງນີ້ ໄດ້ໄໝ? ຂໍໃຫ້ໄດ້ນະ ຂໍໃຫ້ໄດ້ເດີ ສິ່ງສັກສິດເອີຍ. ຄີບກ່ອນ ເປັນຫຍັງ ຄີບກ່ອນ. ໂອ້ຍ ອຸ້ຍ ນ້ອງ ເກືອບ. ເລັວໆ ເລັວໆ ໃຈເຢັນໆ. ອຶບ ໂອ້ຍ ມັນໜັກກົ້ນມັນນະໜູ ເນາະ. ເອົາເປົ້າໝາຍເດີມຫັ້ນແຫຼະ ເປົ້າໝາຍເດີມ. ມັນໜັກກົ້ນມັນນະ ມັນບໍ່ອອກ. ເຮົາກໍໄປຈັບກົ້ນມັນໄດ້ບໍ່ ໂຕກຽວ? ບໍ່ໄດ້ ມັນບໍ່ໄດ້. ຫຼຽນສຸດທ້າຍແລ້ວ ຫຼຽນສຸດທ້າຍ. ຈັບກົ້ນ ຈັບກົ້ນ. ໂອ້ຍ ມັນບໍ່ຄີບ ມັນແບບມັນບໍ່ແຂງນະໜູ. ແມ່ນ ຄືມັນຄີບຫັ້ນແຫຼະ. ຫ້າເທື່ອ ເທື່ອທີຫົກມັນຈັ່ງແຂງ. ຍ່າງໄປ ຍ່າງໄປ ກໍວ່າຈະໄມ່ຊື້ອະໄລນະ ຊື້ແຄ່ອະໄລນະ ໝີ່ໄກ່ສີກ ພີ່ນ້ອງ ເບິ່ງແຕ່ອີ່ຫຍັງນີ້ ຈັກເປັນຫຍັງ ເວລາໄປຮອດບູດທີ່ວ່າອັນເນັດໄອດອນຫັ້ນນະ ມັນຮູ້ສຶກຢາກຊື້ລົດສະບູຫັ້ນນະນ້ອງ ມາລຸ້ນໂຊກແບບສອງບູດເລີຍ ມາສອງເທື່ອກໍຊື້ສອງບູດ ຈັກເປັນຫຍັງ ໄປຮອດແລ້ວມັນຮູ້ສຶກແບບ ມັນດຶງດູດໃຈໄປຫັ້ນນະນ້ອງ ຈັກເປັນຫຍັງອີ່ຫຼີ ມັນຄວບຄຸມຕົວເອງໄມ່ໄດ້ ແບບໄປແລ້ວກໍໄດ້ຊື້ ແລ້ວກໍຈົກສະຫຼາກ ຄືອັນບູດອັນເຈ້ນອມຫັ້ນນະ ປັດຫຍັງເກາະ ນອມຈຸກຳປົງຫັ້ນນະ ອັນນ້ອງໂຕກຽວພະຢາກຊື້ຢູ່ແລ້ວ ອັນຊູປຽກຫັ້ນນະ ກໍເລີຍຊື້ 35 ພັນ ລາຄາກະຕາມທ້ອງຕະຫຼາດ ແລ້ວກະມັນໜາແດ່ ກໍເລີຍຊື້ ແລ້ວກະຈົກສະຫຼາກໄດ້ອັນຢາສີຟັນສອງອັນ ຄຸ້ມ ປະ ສະບູກະລຸ້ນນີ້. ມາເດີ ມາເດີ ມາຊື້ບັ້ງເຂົ້າຫຼາມເດີ ພໍ່ແມ່ພີ່ນ້ອງ ມື້ນີ້ເປັນມື້ສຸດທ້າຍແລ້ວ ເພິ່ນກໍຊິເຊວອອກແລ້ວແຫຼະມື້ນີ້ແຫຼະເນາະ. ໃຜມາພະທາດອີ່ງຮັງ ຢ່າລືມມາຊື້ບັ້ງເຂົ້າຫຼາມເປັນຂອງຝາກຂອງຕ້ອນເດີພີ່ນ້ອງ. ເຮົາກໍຊິຊື້ເມືອຝາກເອື້ອຍໝີເນາະ ເອື້ອຍໝີເພິ່ນຢາກກິນບັ້ງເຂົ້າຫຼາມພະທາດອີ່ງຮັງ. ເອີ ບັ້ງນ້ອຍນີ້ຄັກເນາະ. ມັດເທົ່າໃດແມ່? ມັດລະ 20 ພັນ ພີ່ນ້ອງ. ນີ້ ເປັນແບບນີ້ ປ້າ 20 ພັນ ໄດ້ເບິດນີ້ເລີຍບໍ? ພີ່ນ້ອງ ໄດ້ເບິດນີ້ເລີຍ ຫ້າບັ້ງ ສອງ ສີ່ ຫ້າ ສີຂາວບໍ? ມີສີຂາວ ສີເຫຼືອງ. ສີເຫຼືອງຄືສີແບບໃດ? ເຈ້ຍເຫຼືອງນະ ຂາວ ເຈ້ຍຕົວນັ້ນລະ ແມ່ນ ສີມ່ວງ. ອໍ ມີອັນຂາວ ແລ້ວກະເຂົ້າກ່ຳເນາະພີ່ນ້ອງ. ເອົາມັດໜຶ່ງ ກ່ຽວ ຄລະສີ ຫຶ? ຄລະສີ ຄລະສີ ສອງສີເພິ່ນວ່າ. ຄົນລາວເຮົາຊິບໍ່ເຂົ້າໃຈຄຳວ່າຄລະເດ້ເນາະ. ແມ່ນ. ຮັລໂຫຼ ຮັລໂຫຼ ນີ້ໆ ພີ່ນ້ອງ ເຕີມນ້ຳມັນ ຜູ້ໃດຮູ້ແດ່ ເປັນເຕີມນ້ຳມັນທີ່ກ່ຽວກັບປ້ຳທາງເໜືອນະ ກ່ຽວກັບປ້ຳຫົວພັນ ພີ່ນ້ອງຊິພາໄປເບິ່ງ. ເອົາ ສະບາຍດີທຸກຄົນເດີເນາະ. ມື້ນີ້ກໍເປັນມື້ສຸດທ້າຍກັນແລ້ວ ສາວໄຊຍະບູລີ ຫຼົງ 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 ເພາະວ່າປີກາຍໄປໄຊຍະບູລີເນາະ ຄິດເຈີໄຊຍະຢູ່. ປີໜ້າໄປໄຊຍະແລ້ວກໍຄິດຮອດສະຫວັນນະເຂດບາດນີ້. ເອົາມາຊີມກໍໄດ້ພີ່ນ້ອງ ຊີມຈະປະມານບໍ່ ມາຊີມໄດ້ເດີເນາະ ບໍ່ເອົາເປັນເລີ ໃສ່ດົມໃສ່ທ່າໃນຫຼອດດຽວກັນເນາະ ຈະປະມານມິສເຕີນວນ. ສັບພະຄຸນມັນດີເດັ່ນເນາະ. ຄົນຢູ່ໃສລະ? ສັບພະຄຸນຂອງເຈົ້າປະມານ ໃສ່ດົມ ແຊບ ແຊບແທ້ແຊບວ່າເນາະ ຂົມລຳ ມາເດີພີ່ນ້ອງ ຊີມເຈົ້າ ຊີມເຈົ້າເນາະ ບໍ່ເອົາບໍ່ວ່າກັນ ເຮົາຕັ້ງໃຈເຮັດມາໃຫ້ພີ່ນ້ອງກັນ ສະຫວັນນະເຂດເຮົາໄດ້ຊີມເນາະ. ອັນເຫັນເຂົາມາບາດນີ້ ໂດຍ ສະບາຍດີ FC ເດີ ອັນນີ້ພວກເພິ່ນສັ່ງມາກິນຕະຫຼອດ ເພິ່ນສັ່ງເອງ ຂອບໃຈ ຂອບໃຈ ອັນຄົນງາມບໍ່ແມ່ນກິນເຈົ້າ ຫ້າມກິນ ໃສ່ດົມໃສ່ທ່າໃນຫຼອດດຽວກັນ ໃສ່ດົມໃສ່ທ່າໃນຫຼອດ ເຈົ້າກໍມີມືເນາະ ວ່າຊິບໍ່ຊື້ຫຍັງ ແຕ່ວ່າເຕັມມືເລີຍ. ຂອບໃຈ ເພິ່ນສັ່ງກິນຕະຫຼອດ ແລ້ວກໍມາຊື້ນຳໄດ້ລະ. ໂອ້ ເພິ່ນສັ່ງເອງ FC ຂອບໃຈເດີ ທີ່ຍັງຕິດຕາມເພິ່ນລະເບີດກະວ່າຢູ່. ເອົາ ຂອບໃຈເນາະ ເອົາທີ່ນີ້ກໍຮູ້ ພີ່ນ້ອງ ລູກຊີ້ນແມ່ປິ່ນ ຜູ້ໃດຮູ້ຈັກແມ່ປິ່ນແດ່? ເຮົາເຫັນຕະຫຼອດເລີຍຄລິບເພິ່ນນະ ແມ່ປິ່ນລະຫານ້ຳ ເພິ່ນຊິມັກເວົ້າເທດສະບານລະຫານ້ຳນະພີ່ນ້ອງ. ນີ້ ລູກຊີ້ນໜຶ້ງ ຂາຍດີດີ ແບບຄົນຮູ້ຈັກເພິ່ນຫຼາຍເນາະ. ນ້ອງລະວັງລົດມາພີ້ ມາຊີມເບິ່ງດູພີ່ນ້ອງ ແຈ່ວ ເຂົາວ່າແຈ່ວແຊບ. ປົກກະຕິນະ ປົກກະຕິນ້ອງໂຕກຽວບໍ່ຄ່ອຍກິນລູກຊີ້ນລະເດີພີ່ນ້ອງ ບໍ່ຄ່ອຍກິນເລີຍ ແຕ່ວ່າມາເຫັນຊິລອງຊື້ຊີມເບິ່ງ. ນ້ອງນ້ອຍກິນບໍ່? ລອງຊີມເບິ່ງເນາະ ຫອມເດ້. ເອົາໂຕໜຶ່ງຮ້ອນໆເລີຍ. ຄົນເຍີະມາກພີ່ນ້ອງ ຄົນຫຼາຍແຮງ. ໜ້າຈະເປັນ FC ເພິ່ນແຫຼະນີ້ນະ ເພາະວ່າເຮົາກະຕິດຕາມເບິ່ງຄລິບເພິ່ນ ແຕ່ວ່າເພິ່ນໜ້າຈະຍັງບໍ່ມາ ແຕ່ວ່ານີ້ເປັນສາມີຂອງເພິ່ນເດ້ ເພິ່ນນະໃນຮູບນະນ້ອງ ເຫັນບໍ່? ລູກຊີ້ນໜຶ້ງສະໝຸນໄພ ຫອມອີ່ຫຼີ ຫອມສະໝຸນໄພ. ມາ ຊິມາຣີວິວວ່າເຮົາໄດ້ຫຍັງແດ່ມື້ນີ້ພີ່ນ້ອງ. ມາເບິ່ງ ເພິ່ນຈົນທ້ວງເນາະ ມິສເຕີນວນຈົນທ້ວງວ່າ ເຈົ້າກໍມີມືຫິ້ວອີກບໍ່ ວ່າຊັ້ນ ພີ່ນ້ອງເບິ່ງຕິ. ມາ ຊິຣີວິວວ່າເຮົາໄດ້ຫຍັງແດ່. ຄືຫຼາຍແທ້ໂນ ປ້າ ຕົກໃຈເລີຍ ເພາະວ່າມື້ນັ້ນນະ ບໍ່ໄດ້ຊື້ຫຍັງ ມື້ນັ້ນເນາະ ກໍບໍ່ໄດ້ຫຍັງເມືອຕ້ອນແມ່ເພິ່ນເລີຍ ເພາະວ່າຄິດວ່າເງິນຫາຍ. ມື້ນັ້ນຫາເສົ້າແຮງນະພີ່ນ້ອງ ເງິນຊິຊື້ລອງເທົ້າໃໝ່ກໍຍັງບໍ່ມີ. ມາ ວັນນີ້ຊິຣີວິວເລີຍ. ອັນນີ້ຄືໄຂ່ນົກກະທາພີ່ນ້ອງ ນີ້ 15,000 ປະມານ 25 ບາດເນາະ. ນີ້ພີ່ນ້ອງ ຊື້ໄປຝາກແມ່ຫວາ. ອັນນີ້ຊຸດນອນເດີ ຊຸດນອນມີລາຍອັງເປົາດ້ວຍພີ່ນ້ອງເອີຍ ຄິດຮອດອັງເປົາ. ເຮົາກະຕັດຂົນໃຫ້ເພິ່ນເນາະ ດື້ໆ ອັງເປົານະ ແຕ່ວ່າແພງເຮັດໃດຊະພີ່ນ້ອງ ແພງສ່ຳລູກ ນ້ອງນ້ອຍນະ ແພງອັງເປົາຂະໜາດນີ້. ອັນນີ້ຄືແຈ່ວປາບຳມິສເຕີນວນພີ່ນ້ອງ ນ້ອງນ້ອຍນະ ເພິ່ນເປັນ FC ມິສເຕີນວນ ແລ້ວກະເພິ່ນນະມັກກິນແຈ່ວອັນມິສເຕີນວນພີ່ນ້ອງ. ຄືຝັ່ງໄທເພິ່ນກໍຮູ້ຈັກໄດ໋ ຜູ້ໃດຮູ້ຈັກລອງຄອມເມັນມາແດ່ພີ່ນ້ອງເອີຍ. ແລ້ວກະນ້ອງນ້ອຍນະມັກກິນກັບມະເຂືອກັບຖົ່ວພູພີ່ນ້ອງ. ດຽວເຮົາຊິປູກຖົ່ວພູ ເພິ່ນວ່າ ເອົາໄປຈ້ຳ ເອົາໄປດົມ ເອົາໄປຫຍັງເກາະ ເອົາໄປທາກໍໄດ້ ຄົບຈົບໃນຫຼອດດຽວກັນ ຄົບຈົບໃນກະປ໋ອງດຽວພີ່ນ້ອງ. ກະປ໋ອງໜຶ່ງ 180,000 ກີບພີ່ນ້ອງນີ້. ແລ້ວກໍໄດ້ອັນນີ້ຄົນລະກ່ອງ ໝີ່ໄກ່ສີກພີ່ນ້ອງນີ້. ແລ້ວກໍໄດ້ບັກເຂົ້າຫຼາມເມືອຕ້ອນເອີຍໝີພີ່ນ້ອງ. ຢາກຫົວຂະໜາດ ມື້ນັ້ນບໍ່ໄດ້ຫຍັງເລີຍ ໂຕກຽວໄດ້ແຕ່ນົມ. ນ້ອງໂຕກຽວໄດ້ແຕ່ນົມ ໄດ້ແຕ່ຊອຍກ່ອງນ້ອຍໄວ້ໄປໃສ່ບາດພີ່ນ້ອງເອີຍ. ອັນນີ້ກະທິດຊູປຽກ ຈົກສະຫຼາກໄດ້ຢາສີຟັນຟຣີເນາະ. ເບິ່ງນີ້ໄດ້ສອງອັນເລີຍ ຢາສີຟັນ. ເຄີຍຄິດຢາກສັ່ງຢູ່ໃດ໋ ແຕ່ວ່າບໍ່ໄດ້ສັ່ງ. ໂອ້ຍ ມື້ນີ້ໄດ້ຟຣີເລີຍພີ່ນ້ອງ ຄັກຂະໜາດ. ເພິ່ນວ່າຄົນງາມໃຫ້ຈົກສອງເທື່ອພີ່ນ້ອງ. ແລ້ວກະລູກຊີ້ນ ເອົາມາຊິມລູກຊີ້ນອັນນີ້ເບິ່ງໂນ. ໂອ້ ລອງຊິມເບິ່ງ ລູກຊີ້ນວ່າແຈ່ວເປັນແນວໃດ ເພາະວ່າເຫັນແຕ່ຄລິບເພິ່ນນະ ຂາຍດີແຮງເດ້ໂນ. ແຕ່ວ່າແຈ່ວແຊບ ເຂົາເຈົ້າເວົ້າຫັ້ນນະ. ລອງຊິມເບິ່ງກ່ອນເດີ. ໜ້າຈະເປັນແຈ່ວມະຂາມປຽກນະ ຊິມກ່ອນ. ທີ່ວ່າມັນຮ້ອນ ປ້າ ຄົນກຳລັງຫຼັ່ງມາເລີຍເນາະ. ຊິມເບິ່ງກ່ອນ. ແຊບບໍ່? ນ້ຳຈິ້ມແຊບອີ່ຫຼີເນາະ ເປັນນ້ຳຈິ້ມມະຂາມປຽກພີ່ນ້ອງ ແຊບ. ເພາະວ່າລົດຊາດນ້ຳຈິ້ມບໍ່ຫວານ ຫວານນິດດຽວ ແລ້ວກໍປ່ຽວນິດ ຫວານນິດປ່ຽວນິດພີ່ນ້ອງ ແຊບ. ເພາະວ່າເຮົາບໍ່ມັກຫວານ. ເອົາ ຕອນນີ້ກໍຍັງບໍ່ຄ່ຳປານໃດພີ່ນ້ອງ ເຮົາສອງຄົນກໍຊິພາກັນຕ່າວກັບບ້ານແລ້ວໄດ໋ ບາດນີ້ເນາະ. ເພາະວ່າຄ່ຳກວ່ານີ້ກໍຂັບລົດຍາກນະພີ່ນ້ອງ ມັນຊິມືດບໍ່ເຫັນທາງເນາະ. ສ່ຳນີ້ພໍດີຂັບລົດງ່າຍ ແຕ່ວ່າຄົນອື່ນນະກຳລັງຫຼັ່ງໄຫຼມາ ເຮົານະກຳລັງຊິເມືອເນາະພີ່ນ້ອງ. ໄປໆ ບາດນີ້. ເອົາ ສຳລັບຄລິບນີ້ເນາະ ມ່ວນຫຼາຍພີ່ນ້ອງ ແບບມີຄວາມສຸກ. ສ່ວນແມ່ຫວານລະປີນີ້ເພິ່ນບໍ່ໄດ້ມານຳ ເພາະວ່າເພິ່ນແບບວ່າເພິ່ນເມື່ອຍແດ່ໜ້ອຍໜຶ່ງນະພີ່ນ້ອງ ເພາະວ່າເພິ່ນນັ້ນມ້ຽນເຄື່ອງມ້ຽນຂອງຊ່ວຍເອື້ອຍໝີເນາະ ເພາະວ່າເພິ່ນນອນຢູ່ພຸ້ນນະພີ່ນ້ອງ ຢູ່ເປັນເພື່ອນເອື້ອຍໝີນຳ. ເອື້ອຍໝີເພິ່ນກໍແບບວ່າພາກັນກຳລັງເຮັດບ້ານໃຫ້ມັນແລ້ວຫັ້ນນະພີ່ນ້ອງ. ເມື່ອກີ້ນີ້ເອື້ອຍໝີກໍໂທເຊັກເນາະ. ແມ່ນ ເອື້ອຍໝີໂທຖາມວ່າມາຫຼືຍັງເນາະ ວ່າຊັ້ນ. ເຮົາວ່າ ໂອ້ຍ ກຳລັງຊິເມືອ ແລ້ວກໍຊື້ບັກເຂົ້າຫຼາມມາຕ້ອນເພິ່ນ. ເອົາ ພີ່ນ້ອງ ສຳລັບຄລິບນີ້ຝາກພໍ່ແມ່ພີ່ນ້ອງກົດໄລ ກົດຕິດຕາມ ກົດແຊເດີ ທີ່ສຳຄັນບໍ່ກົດຂ້າມໂຄສະນາເນາະ ພໍ່ແມ່ພີ່ນ້ອງ. ສະບາຍດີເດີ ບາຍບາຍ.